equal to 2 minus square root of 2 using the binomial expansion express a power 5 in the form n plus n square root of 2. As a result, a tambuli pichari, a tambuabale, 2 minus square root of 2. Anima tuga a power 5 go n plus n square root of 2 ponsane, popia kind. Now, Saruga, and you use all beta de a tambuli in here. Okay, but he made it. A equal to a beta rale, 2 minus square root of 2. အဲ့တော့ဘူတူကမိကုန်းက8ဘာနဲ့ချက်လဲ5ချက်အဲ့တော့ဆရာကြီးဒါပေါ့8ပါဝါ5အဲ့တော့8ကို5တက်ကျင်နေတဲ့2-square root of 2ဒါဘူပါဝါပဲလေ5ပဲ။ဒါဆရာတို့ကဒါဘူဘာလို့မှာလဲအခြေဖြစ်ပဲ။ဒါဆရာတို့က5c0ပထမကင်းဖြစ်တဲ့2ကိုရေးမယ်5တဲက3ညာတို့တော့9ရတယ်ဒုတိယကင်းဖြစ်တဲ့-square root of 2ရေးမယ်ထန်ညွန်းဘာလောက်ရေးမှာလဲ3ညာရေးမယ်ဤမှာလဲ+5c1အနမကင်းဖြစ်တဲ့2ရေးမယ်9တဲက3ကိုလုံးနေရေးမယ်ဒုတိယကင်းဖြစ်တဲ့-square root of 2ဒါဘူပါဝါ1ရေးပြီးဆရာပါဆက်ရေးမယ်+4ရေးမယ်5c2 ပထမကိန်းဖြစ်တဲ့2ကိုရေးမယ်9တဲက2ကိုလုံးသုံးရေးမယ်ပြီးပါရေးမယ် -square root of 2 the whole power 2ပြီးတော့+5c2ပြီးပါရေးမယ်5c3ပထမကိန်းဖြစ်တဲ့2ရေးမယ်9တဲက3ကိုလုံးသုံးရေးမယ်ပြီးတော့-square root of 2 the whole power 3ပြီးပါရေးမယ်+5c4 2 power 1 5c4 2 power 1 minus square root of 2 the whole power 4 ပြန်စမ်းပါဘာရေးမလဲ+5c5 2n မှတ်ခဲ့ပါ5c ပါရေးရမယ်5ရေးရ5c5 5c5 2 power 5ခဲက5လို့ပါရလဲ0ရတယ် -square root of 2 the whole power 5 เดี๋ยวเซลล์เปลี่ยนเสร็จบาเมย์5แต้มผู้เพี้ยนชะยิง6ลงได้บาเมย์ตะลง1ลง3ลง4ลง5ลง6ลง5 4 0 5 4 1 5 4 2 5 4 3 5 4 4 5 4 5นี่ก็5แต้มแม่นี่นะครูบ้างเนาะ5เนี่ยผมจะบ้างเนาะเลย5ยะเลยนี่ก็เต็มบ้างเลย5ยะเลยตรงเนี่ยนี่บ้างเลย5ยะเลยนี่เนี่ยตรงบ้างเลย5ยะเลยนี่บ้างเลย5ยะเลยตรงเนี้ยนี่5บ้างเลย5ยะเออเซลล์5 4 0 ก็บะแล้วเลย -square root of 2ตะโหปาวา0ก็เลย1อ่ะส่วนยังบาเมจําบาเลย2ปาวา5 2ปาวา5ก็บะแล้วเลย32นะสันนี่มายีบี32โอเค5c1 5c1 ဆိုတော့ဘာရလဲ5ရတယ်ခဏလေးထောင်းလက္ခဏာကြည့်မယ်เนาะဒီမှာက plus ဒီမှာက minus မိုင်းနက်ကတစ်ချက်ဆိုတော့ဘာလဲ နေလေးတက်ကဘယ်လောက်လဲ16 16နဲ့ဆိုတော့5c1ကဘယ်လောက်လဲ5တစ်ချောင်းက56ရှစ်စင်အဲ့တော့ဆရာဒီမှာရေးမယ်82ပေါ့ပြီးတော့ဘာကျန်လဲ square root of 2 ဒီသွားပြီအဲ့တော့က+ -နှစ်ထပ်ကဘာလဲ+အဲ့တော့ဆရာဒီမှာဘာရေးမလဲ+ရေးမယ်အဲ့တော့5c2ကိုဆရာတို့ကတစ်ခါတည်းပဲကြည့်မယ်9ရေလေးကြီးအောက်ကတစ်ကြီးနှစ်ကြီးဘာလေးတင်းနှစ်ဆိုတော့ဘာရလဲ30ရ30ဒီခဏမှတ်ထားပါမှတ်ထားပြီဆရာတို့ကဘာလဲနှစ်ပတ်နဲ့ချက်လဲ3ချက်နှစ်3ချက်ကဘယ်လောက်လဲ8ဒါဆိုရင်30နဲ့8နဲ့တော့ဘယ်လောက်ရလဲ80ရတယ်ရတယ်80ကိုခဏလေးမှတ်ထားမယ်ဘာကျန်သေးတာလဲ square root of 2 the whole square ဒါဘာရလဲ2ရအဲ့တော့2ကို80နဲ့မှာဘယ်လောက်ရလဲ160ရဒါဆိုရင်ဘယ်လောက်ရမလဲ160လို့ရေးမယ်ဘာတစ်ခု plus အနှုတ်ပါကန်ချက်လဲ3ချက်အဲ့တော့ဘာရမလဲအနှုတ်ရမယ်အရှိကအပေါင်းလဲဆိုတော့ဘာပဲလဲ minus 5c3 5 4 3 3 3အဲ့ဒါဆိုအကျမ်းမှာရေးလိုက်မယ်9ရေ4ရေ3ရေအောက်ကဘာလဲ10 2 3
ဒီတော့လေးစေကိုနှစ်နဲ့ကြောင်တော့ဘယ်လောက်ရလဲ80ရ80လေးမှတ်ချောင်းပြီးတော့ဗာလဲ square root of 2 the whole power 3ဆိုဗာလဲ2 root 2အဲ့တော့လေးစေကိုနှစ်နဲ့ကြောင်တော့ဘယ်လောက်ရလဲ80ရအကြောင်းဗာလဲ80 square root of 2 ဒီတော့ဒါခါဒါခါနားပါလေ plus 5c4ကဘာနဲ့တူတာလဲ 5c1နဲ့တူတယ်5c1ကဘာပဲလဲ4 5c5က1 2 power 0ကလည်း1အဲ့ဒီကောင်က1ဖြစ်သွားပြီအဲ့တော့ဒီမှာကြည့်မယ် အနောက်မှာတက်ကပါလေမိုင်းနပ်အဲ့တော့ဆရာဒီမှာဗာကြီးမလဲမိုင်းနပ်7ပါအဲ့တော့စကွဲရူတ်2တဟုပါဝါ5ကနှစ်ကပန်တဲ့ချက်လေနှစ်ချက်ရူ2ကတစ်ချက်ရူ2တစ်ခုဆိုတော့ဘယ်လောက်ရလဲ4ရူ2ပါ4ရူ2ရင်းတယ်ဟုတ်အဲ့ဆရာတို့အနန်းတွေကိုအရင်ရှင်းပါမယ်2နဲ့2နဲ့ပေါင်းဘယ်လောက်ရလဲ200ရ ကြရတဲ့နေရာကို332နဲ့ပေါင်းဘယ်လောက်ရလဲ204ဒီမှာဆရာတို့ဒီမှာပေါင်းကြည့်ပါမယ်80 80ဆိုပါလေ-164ဒီမှာဘယ်လောက်လဲ4ဆိုတော့ပါလေ-164ချောင်းဆန်လေး square root of 2ရ။ဒီရကတော့ဆရာတို့ကသူကပုံစံကဘယ်လိုပုံစံဖြစ်ချင်တာလဲဆိုတော့ Find the binomial expansion of x plus 2 the whole power 2. Hence, find the exact value of 2.001 the whole power 2. Expression x plus 2 the whole power 2 go binomial expansion again. X plus 2 the whole power 2. Now, Sarah, the bottom of 1331 and all right. And I'm not buying money. Once I'm a year, but I'm not buying money. It's he made 10 new mega samlet, don't ask. We don't want it plus. Now, walking out, one in my evening, three. But I'm not giving it is for you, mate. Don't that be your netter. Do you have in my evening, 2 years, but netter late, the tet. ดูเสียยีเลยมาบ่พี่บายีมันเนี่ยพลัส 1 3 พี่บายีมัน3ปัตตมาเกณฑ์ไปได้บายีมาแล้วเอสคูยีเนี่ยเอสก็บันเนี่ยแท้เลยจะแท้พี่แล้วทุกอย่างเกณฑ์ไปได้บายีมาแล้ว2ยีเนี่ยดูก็ดีมาก็จะแท้พี่แล้วแท้พี่แล้วบาเนี่ยพลัส 1 3 3 1 1ဆိုတော့เสียมาเยอะหมดเอสก็บันเนี่ยแท้เลย3ยา ဖြစ်ပါလေရှင်းပါမယ်အစ်ကဘယ်နဲ့ထက်လဲ3တက်ဟုတ်ပြီဒီမှာက3တက်တက်ကဘာပဲရမှာလဲ2ရနှစ်နဲ့3နဲ့မြောက်တော့ဘယ်လောက်ရလဲ6ရဒါကြောင့် +6x2 ဒါဆိုတော့ဒီဝိုင်းလေပထမတစ်ပိုင်းပြီးသွားပြီ။ကဲဆိုတာကအဓိကနေပြီးတော့သူကဘာရှာခိုင်းတာလဲ
2.001 แต่บัวหูชาไข่เราเสียการดูยิ้มมาบอกเส้นอาศัยสีเส้น2.001สุดาเลยเนเน่2.001เนี่ยเอาท่าเลยตองท่าเลยถ้ามาบอกเองสารุกาเราเป็นยูบันลูยีลูยาเลยสุดีแม่มา2.001เนี่ยนี่เนี่ยมาลูกถามไปเลยตองท่าราเนี่ยจูจูเลยถ้าตัวตุกะต้องเตะจริงเนี่ยเสารุกาดีแบบเชื่อมูต้องเตะจริงยีดีแบบเชื่อมูเลยต้องเตะจริงเราเสียยีด่าบอก2.001 the whole power 就 equal to หนูยิ้มเลยสูง0.001 plus 2 the whole power 就ยิ้มสรุปว่าอ่อนเนี่ยตัวให้ยิ้มอ่ะอ่ะดีมาก็ 2 ดีมาก็เลย 2 ดีมาก็ ace ดีมาก็เป็นเท่าไหร่ 0.001 ถ้าเราเสียรู้ก็เอซียมาเราเทมาเลย 0.001 เทมเราจะดีเอซียมาเราเทมเลย 0.001 เทมแล้วจะเอา 0.001 เราพูดจูพี่เราบอกเลย plus c into เอซียมาเราเทมเลย 0.001 เราพูด square พี่เราบอกเลย plus square ก็ square เอซมาบอกเทมเลย 0.001 สามตัวเนี่ยพี่เราบอกเลย plus a อยู่เสียยี่เลยကြည့်ရမယ်နော်အဲ့တော့ဆရာတို့ဒါလေးကိုရှင်းပါမယ်အဲ့တော့ဆရာတို့ကဒါလေးကိုမရှင်းခင်မှာဆရာကအကျဉ်းလေးမှာထွက်ပြီးတော့တစ်ခုရှင်းပြပါမယ် 0.001 ဆိုတာက10 power ဘယ်လောက်လဲဆိုတော့ -3 ပါအဲ့တော့ဆရာလူကြီးပါပေါ့ 0.001 ဆိုတာက10 power ပါမယ်လေ -3 ပါအဲ့တော့ 10 power -3 ဒီမှာဘယ်နဲ့နားလဲ3ချက်တင်ညာဆရာကဘာကြီးမဲ့ the whole power3 อยู่ดีแหละแล้วก็ไปแล้วแหละ10 power -9 ยาไป10 power -9 โหเสียถ้าบาเลย standard form ปုံစံเนี่ยซอรี่บาเสียถ้าบาประถมปုံစံเนี่ยเปลี่ยนแปลงมาจะมีแม้ 0.0000001 เอ้าပြောมั้ยส่วน3ญาอารมณ์บา6ลงชื่อมาดีมั้ยเนาะ10เนี่ย3 4 5 6 8ตะลงจําบาดีแล้วเซนิมาบายิ้มเลย01โหเสียยิ้มได้ยังที่เมนเนาะ3ญาอารมณ์บันลงชื่อมา6ลงชื่อมา10เนี่ย3 4 5 6 8 9แล้วเซนิมาบะลงยิ้มเลย3ญาตะลง1ลง3ลง4ลง5ลง6ลง7ลง8ลง9ลง10ลงအဲ့ဒီမဲ့ DNA 3 4 5 6 8 9ခံသွားပါတော့နောက်ခုဆောင်ကြည့်မယ် 0.001 ဆိုတာက10 power ဘယ်လောက်လဲ -3 တော့ဘယ်နဲ့ချက်လဲ2ချက်အဲ့တော့ဇနီးမှာဘယ်နဲ့ပြောင်းပါလဲ2ချက်ပြောင်းမယ်ဆိုရင်ပါလဲ10 power ဘယ်လောက်ရမလဲ -6ဒါတယ်မယ်နော် 10 power -6 ဒါကြောင့်3ညအားလုံးပေါင်း6လုံးတစ်လုံး2လုံး3လုံး4လုံး5လုံး6လုံးပြီးပါရင်တည်ပြီးမယ်အဲ့ဒါကိုဆရာတို့ကဘာနဲ့ကြောက်ပါလဲ6နဲ့ညောင်းဒါဆရာဘာရောက်လာပါလဲ 0.00000 စရာဒါဆရာရေးပါပြီး plus 1 2 3 4 5 6စလို့ဆရာရေးလိုက်အဲ့ကြောင့်ပါလိမ့်မယ် plus ဒါလေးဆရာပြောပြပါရလေ 0.0012 ရပါအဲ့ကြောင့်ပါလိမ့်မယ် plus 8လို့ဆရာရေးပါဘာသာဒါလေးကိုဆရာပေါင်းလိုက်ပါပေါင်းတဲ့အခါမှာတောင်းမျိုးပေါင်းတတ်ပါလေဒါဆရာကတော့အဖြေပေးပါတော့မယ် 8.0012 ဒီတော့မှဒီမှာက3ညကဘယ်လိုလဲဆရာမကြည့်မယ်တင်းနှစ်နှလုံးဆိုင်ရေးမယ်ပြီးပါလိမ့်မယ်6ရေးမယ်ပြီးတော့ဘာကြီးမဲ့3ည2လုံးကြီးမဲ့ပြီးတော့ဘာကြီးမဲ့တည်ကြီးပါတော့တော့သမီးတို့ကဒီကောင်လေးကိုခဏန်းပေါင်းဆက်ထဲမှာထည့်ထွက်ကြည့်လိုက်ဒီဖြေရရင်ဖြစ်လေမှန်သွားပါ